ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ନୂଆ ପୁରୁଣା ଯେନ୍ ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ ଆଜିର ଇ ଭ୍ଲଗରେ। ସିରିଜ ଆମର ସରବାର ନାଇଁ ତାଲି, ଫେର୍ ମଝିରୁ ମୁଇଁ ପଲେଇ ଆସଲି। କେନ୍ତା ଅଛନ୍ ଆପଣ ମାନେ? ମୋର୍ ଦିହି ବିଲକୁଲ ବି ଭଲ୍ ନାଇଁନ, ଆୱାଜରୁ ଜାନି ପାରୁଥିବେ, ବହୁତ ଜୋର ଥଣ୍ଡା ହେଇଯାଇଛେ। ଉର୍ଘା ଯେନ୍ଟା କହେସନ୍, ହେଥିର୍ ଲାଗି ମେ ବି। ତ ହେଥିର୍ ଲାଗି ଆଜି ଟିକେ ଭଲ୍ ନାଇଁ ଲାଗଲା ଭିଡିଓ ଏଡିଟ୍ କରବାର୍ ଲାଗି। ଆଉ ସ୍ପେଶାଲ ଭିଡିଓ ଥିଲା, ଭଲସେ ଏଡିଟ୍ ନାଇଁ କଲେ ମଜା ନାଇଁ ଲାଗେ, ଅଗା ବଗା ଖଗା କରି ଦେଇ ନାଇଁ ପାରେ, ହେଥିର୍ ଲାଗି ନାଇଁ ଦେଲି। ତ ଛୁଟିଆ ଇନଫରମେସନଟେ ଆପଣ ମାନଙ୍କର ଲାଗି ଆନିଛେଁ, ତ ଲାଷ୍ଟ ତକ୍ ଭିଡିଓକେ ଦେଖୁନ୍। ଆଉ ଯାହା ବି ଇନଫରମେସନ ଦରକାର ଡିଟେଲ୍ସରେ ସେମାନେ କହିଛନ୍, ତାର ବାହାରେ ଅଧିକା କିଛି ଜାନବାର ଅଛେ ତ ଡେସ୍କ୍ରିପସନରେ ଲିଙ୍କ ଅଛେ, ସେନକେ ଯାଇକରି ତାଙ୍କର ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ ଆପଣ ମାନେ କରିପାରବେ। ତ ଭିଡିଓକେ ପ୍ଲିଜ ଟିକେ ଏଣ୍ଡ ତକ୍ ଦେଖବେ। ମୁଇଁ ଟିକେ ରେଷ୍ଟ ନେସି ଆଜି ଦିନଟେ, ଆଉ କାଲି ନେଇକି ଆସମି ବହୁତ ବଢିଆ ଭ୍ଲଗଟେ। ଜାନିଛନ୍ କେନ୍ଟା, ଯେନ୍ ମାନେ ସିରିଜଟା ପୁରାପୁରି ଦେଖିଛନ୍। ତ ଇ ଭ୍ଲଗକେ କଣ୍ଟିନ୍ୟୁ କରୁନ୍, ମୁଇଁ ଟିକେ କରସି ରେଷ୍ଟ। ନମସ୍କାର, ଜୟ ଜଗନ୍ନାଥ। ମୁଁ ପ୍ରିୟା ଆପଣଙ୍କୁ ପୁଣି ଥରେ ସ୍ୱାଗତ କରୁଛି ଅଜମେରା ଫ୍ୟାସନରେ। ମୁଁ ଆପଣଙ୍କୁ ଆଜି ଦେଖେଇବି କି ଶାଢ଼ୀ କଲେକ୍ସନ ଛାଡ଼ିକିରି ମୁଁ ଆପଣଙ୍କୁ ଆଜି ୱେଷ୍ଟର୍ଣ୍ଣ ୱେୟାର ନେଇକି ଯାଉଛି। ଜିନ୍ସ ମଟେରିଆଲ ମୁଁ ଆପଣଙ୍କୁ ଦେଖେଇବି, ଜିନ୍ସ କଲେକ୍ସନ, ଝିଅ ପିଲାଙ୍କର ଜିନ୍ସ 15 ବର୍ଷରୁ ନେଇକିରି 30-40 ବର୍ଷ ଯାକେ ଆମ କତିରେ ସବୁ ସାଇଜରେ ମିଳିଯିବ। 26 ସାଇଜରୁ ନେଇକିରି 34, 36 ଯାକେ ଆପଣଙ୍କୁ ସାଇଜ ମିଳିଯିବ। ମୁଁ ଦେଖେଇ ଦେଖେଇକା ଯାଉଛି କେମିତିଆ ହାଇ ୱେଷ୍ଟ, ଲୋ ୱେଷ୍ଟ, ସବୁ ଡେନିମର, ପ୍ୟାଣ୍ଟର, ସବୁ ଫ୍ୟାବ୍ରିକର ମିଳିଯିବ। ପ୍ଲେନ୍ ଆସିବ, ମିକ୍ସ ଆସିବ, ଦେଖିପାରିବେ ଆପଣ। ହାଇ ୱେଷ୍ଟ, ଲୋ ୱେଷ୍ଟ ଦୁଇଟା ଯାକ ଆସିଯିବ। ଇଏ ତାର ସାଇଜ ଗୋଟେ ରହିଗଲା, ଦେଖନ୍ତୁ, ଫେଡେଡ୍ ବାଲା ଅଛି, ହଁ, ପୁରା ପ୍ଲେନ୍ ବି ଅଛି ଆପଣଙ୍କୁ। ଏ ଦେଖନ୍ତୁ, ସାଇଜ ଆପଣଙ୍କୁ ବହୁତ ମିଳିଯିବ ଏଠି ସବୁ ଭେରାଇଟିରେ। କଲର ବହୁତ ସୁନ୍ଦର ସୁନ୍ଦର ଅଛି ଡେନିମର, ଡାର୍କ ବ୍ଲୁ, ଲାଇଟ୍ ବ୍ଲୁ, ସେଇଠୁ ଆମର ବ୍ଲାକ୍ କଲର। ବ୍ଲାକ୍ କଲର ତ ଏଇଖିଣା ବହୁତ କ୍ରେଜରେ ଅଛି, ଆପଣ ଜାଣିଥିବେ, ସବୁଥିରେ ଚାଲିଯିବ। ଟପ୍ କଲେକ୍ସନ ମୁଁ ଆପଣଙ୍କୁ ଦେଖେଇଥିଲି। ଟପ୍ କଲେକ୍ସନ ଛାଡ଼ିକିରି ଆପଣ ଜିନ୍ସ ବି ଦେଖିପାରିବେ। ଇଭେନ୍ ଆପଣ ନିଶ୍ଚୟ ଯଦି ଆସିବେ ଅଜମେରା ଫ୍ୟାସନ, ଯଦି ଟପ୍ ନେଉଛନ୍ତି ତା ସଙ୍ଗେ ତ ଜିନ୍ସ ତ ନେବା କଥା ନେବେ। ଏ ଦେଖନ୍ତୁ, ଟିକେ ଫଙ୍କି ଜିନ୍ସ ଆସିବ ଇଏ, ଆଦେହରେ ଫଙ୍କି ଜିନ୍ସ ଷ୍ଟ୍ରେଚେବଲ୍ ଆସିବ ପୁରା, ସାଇଜରେ କିଛି ପ୍ରୋବ୍ଲେମ୍ ନାହିଁ, ଷ୍ଟ୍ରେଚେବଲ୍ ଆସିବ। ଆଉ ଗୋଟେ ଫ୍ୟାନ୍ସି ଜିନ୍ସ ମୁଁ ଆପଣଙ୍କୁ ଦେଖାଉଛି, ପକେଟ୍ ବାଲା। ଏ ଦେଖନ୍ତୁ, ଉପରେ ପକେଟ୍ ଆସିବ, ଥ୍ରୀ ବଟନ୍ ବାଲା ଆସିବ, ଦେଖିପାରିବେ। ଥ୍ରୀ ବଟନ୍ର ବେଲ୍ଟ ସିଷ୍ଟମ୍ ଷ୍ଟାଇଲ୍ ବହୁତ ଭଲ ଦେଇଛି। ପକେଟ୍ ଆସିଗଲା ସାଇଜରେ, ସାଇଡ୍ରେ ଆପଣଙ୍କର। କଲର୍ ବି ଦୁଇଟା କଲର୍ କମ୍ବିନେସନ୍ ଅଛି। ଲାଇଟ୍ କଲର୍ ମୁଁ ଆପଣଙ୍କୁ ଗୋଟେ ଦେଖାଉଛି ଫଙ୍କିର, ଦେଖନ୍ତୁ। ଏଇଖିଣା ଡିଜାଇନ ମାନେ ଝିଅ ପିଲାଙ୍କୁ ଯେତେ ମାନେ ଡିଜାଇନର ଜିନିଷ ଦେଲେ ସେ ତାଙ୍କ ନାଗି ବହୁତ କମ୍ ଇଏ ଜିନିଷ ସବୁ। ହାଇ ୱେଷ୍ଟର ଏଇଖିଣା ଆସିବ, ହାଇ ୱେଷ୍ଟର କ୍ରେଜ୍ ଚାଲିଛି ଏଇଖିଣା କି ହାଇ ୱେଷ୍ଟ ବାଲା ଜିନ୍ସ ବହୁତ ଡିମାଣ୍ଡରେ ଅଛି। ସିଙ୍ଗଲ ବଟନ୍, ଡବଲ ବଟନ୍ ସବୁ ମିଳିଯିବ ଆପଣଙ୍କୁ ଏଠି। ପ୍ଲେନ୍ ଜିନ୍ସ ଗୋଟା ଦେଖିପାରିବେ, ଷ୍ଟ୍ରେଚେବଲ୍ ଅଛି। ଆଉ ଗୋଟେ କଲରଫୁଲ୍ ଜିନ୍ସ ଦେଖାଉଛି ମୁଁ ଆପଣଙ୍କୁ, କଟନର। ଏ ଦେଖନ୍ତୁ, ବେଲ୍ଟ ଆସିବ ତା ସାଙ୍ଗରେ, ବେଲ୍ଟ ଆସିଗଲା, ଡବଲ ବଟନ୍ ବାଲା ଆସିଗଲା, ଚେନ୍ ଘରିକା। ନିଶ୍ଚୟ ଆସନ୍ତୁ ଅଜମେରା ଫ୍ୟାସନରେ ଭିଜିଟ୍ କରନ୍ତୁ, ନହେଲେ ଅନଲାଇନରେ ବି ନେଇପାରିବେ ଆପଣ। ଅନଲାଇନରେ ବି ଏକ୍ଜିକ୍ୟୁଟିଭ୍ ଅଛନ୍ତି, ଅନଲାଇନ୍ ଡିପାର୍ଟମେଣ୍ଟ ଏକ୍ଜିକ୍ୟୁଟିଭ୍ ଆପଣ ସାଙ୍ଗରେ ଫୋନ୍ କରିକିରି କଥା କରିକି ଯଦି ନ ଆସିପାରୁଛନ୍ତି ଆପଣ ସେମିତି ବି ଆସିକିରି ନେଇପାରିବେ।